မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ထွမ်ႇတူၺ်းသဵင်ၵမ်းၶႃႈၼႃႈ။ ထွမ်ႇၸၢမ်းတူၺ်းသဵင်ၵွၼ်ႇၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႃးၶႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ႁဵတ်းၼႆၶႃႈၼႃႈ။ ၵႃႇထႃႇၼမ်ႉမၢၵ်ႇၼပ်ႉ ဢဝ်မၢၵ်ႇၼပ်ႉမႃးသႂ်ႇၼႂ်းမိုဝ်း ႁႂ်ႈၵေႃႈဝႃႈ သႃႇထု သႃႇထု သႃႇထု။ ဢဝ်မၢၵ်ႇၼပ်ႉမႃးသႂ်ႇၼႂ်းမိုဝ်း ႁႂ်ႈၵေႃႈဝႃႈ သႃႇထု သႃႇထု သႃႇထု။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Sādhu, sādhu, sādhu. ပေႃးဝႆႈၽြႃးၼႆႉ ဝႆႈပဵင်းၼႃႈၽၢၵ်ႇ၊ ပေႃးဝႃႈမႂ်ႇသုင်ၼႆႉ ဝႆႈပဵင်းႁူဝ်ၸႂ်ၼႆၶႃႈ။ ႁဵတ်းၼႆၶႃႈ။ မႂ်ႇသုင်ၶႃႈၼႆႉ ပေႃးဝႃႈမႂ်ႇသုင်ၼႆႉ ဝႆႈပဵင်းႁူဝ်ၸႂ်ၼႃႇ။ ပေႃးဝႃႈမႂ်ႇသုင်ၼႃႇ ယုၵ်ႉမိုဝ်းၶိုၼ်ႈယဝ်ႉၵေႃႈ ဢဝ်မိုဝ်းၶဝ်ႈဝႆႉတီႈႁူဝ်ၸႂ် ႁႂ်ႈၵေႃႈ မႂ်ႇသုင်ၶႃႈၼႆႉ ဝႆႉတီႈႁူဝ်ၸႂ်ၼႆႉ။ ပေႃးဝႆႈမႂ်ႇသုင်ၼႆႉ ဝႆႈၵူႈၵေႃႉ ဝႆႈၵူၼ်းၼႃႇ။ ပေႃးဝႆႈၽြႃးတႄႉ ဝႆႈပဵင်းၼႃႈၽၢၵ်ႇၶဝ်ၼႆႉၵေႃႈလႆႈၼႃႇ။ ၼႆႉ လွင်ႈဝႆႈၼႃႇ။ ၵမ်းၼႆႉႁဝ်း Namo tassa သၢမ်ၵမ်းယဝ်ႉၼႆႉ ႁဝ်းၵေႃႈမႃးဢဝ်မၢၵ်ႇၼပ်ႉၼႆႉဝႃႈ ပေႃးၼပ်ႉမၢၵ်ႇၼပ်ႉၼႆႉ ပွၵ်ႈထီႇၼႆႉ ပေႃႈသြႃႇၼႆႉ ပွၵ်ႈထီႇၼႃႇ၊ ပေႃႈသြႃႇပွၵ်ႈထီႇ ပွၵ်ႈၵူႈပၢတ်ႈၵူႈပၢတ်ႈၼႃႇ၊ ပွၵ်ႈထီႇၵူႈပၢတ်ႈၵူႈပၢတ်ႈ။ ပေႃးဝႃႈဝၼ်းလႂ်တီႈလႆႈၼပ်ႉမၢၵ်ႇတႄႉ ပေႃးဝၼ်းလႂ်ထီႇဢွၵ်ႇ ႁဝ်းၵေႃႈၼပ်ႉမၢၵ်ႇၼပ်ႉ ယႃႇပေလိုဝ်ႈ ယႃႇပေၵိုတ်းၼႃႇ။ ပေႃးဝႃႈဝၼ်းထီႇဢွၵ်ႇၼႃႇ ပေႃးဢမ်ႇၸႂ်ႈဝၼ်းထီႇဢွၵ်ႇၼႆၵေႃႈ ႁဝ်းၵေႃႈၼပ်ႉဢဝ် ၵဝ်ႈပၢတ်ႈ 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 ၵူႈဝၼ်း ၵူႈဝၼ်းဢႃႈ ၼႃႇ။ ၼပ်ႉမၢၵ်ႇၼပ်ႉဝႃႈၸိူင်ႉၼႆၶႃႈ။ Namo buddhāya sammā arahaṃ. Namo buddhāya sammā arahaṃ. Namo buddhāya sammā arahaṃ. sukhāvahaṃ. Jivake me nisīditvā maṃ dhāretu surasatī. Surasatī ca me mātā, mātā ca me surasatī, anukampaṃ upādāya lābhaṃ deti surasatī. อันนั้นก็เปิ้นเอานับหมาก ปอวันตี้ออกนะ บางก็ก็เอานั่นนับก็ปอกตี้อยู่นะ แล้วก็ อันปอเสียสอนเมื่อไหน อันนี้ก็มีถูกนำจะนะ คนถูกนำจะ แล้วก็ ปออ่ำเจอวันตี้ออกนี่ก็เขาก็นับเก้าปัดเก้าปัดกู้วันกู้วัน ปอเป๋นวันตี้ออกได้นับนำนำนะ ไล่นำก็คือดีกันนั่นนะ ให้เขาปอกตี้ ให้เติดตี้ เมื่อในสอนคาถาปอกตี้ คาถากำนับหมาก เอานับหมากนับ นับกู้วัน หลาบหลีกู้วัน นับกู้วัน หลาบหลีกู้วัน เอานับหมากนับกู้วัน ไหลเงินดีกู้วันนั่นกะ คาถาเมื่อไหนเนาะ ในติ๊กต็อกก็เอากะลงไว้ปะนะ ปอเป๋นไต้ก็กะในติ๊กต็อกก็ โดยในติ๊กต็อกก็แหละ ปอในติ๊กต็อกมันเลยเป๋นไต้ก็ ก็มาโดยในเฟซบุ๊กนะ เมื่อเหลียวในถ่ายทอดสดเฟซบุ๊ก สอนคาถากำนับหมากนับเนาะ สอนคาถากำนับหมากนับ กำนับหมากนับนี่ เมื่อเหลียวนี่ มีอันตี้ปี้น้องนับเหก็หันอาจุงเยาะ อัน ปุทธะนำเงินมา ธัมมะนำคำมา สังฆะนำโคของมา เอหิมะมะ อันนั้นก็เปิ้นเอานับหมากกู้วันกู้วันนะ เอานับหมากนับกู้วันกู้วัน กำในซ้ำ คาถา สิทธิกิจจัม สิทธิกัมมัม ปิยมะมะ เงินคำมามา นาสาลิติ นะ อันนั้นก็เอานับหมากนับ ไหลเงินดี หลาบหลีนะ ไหลเงินดี หลาบหลี แล้วก็คาถา เจ้าเสียเฮาปันไว้ เจ้าเสียลงเนาะ อันนี้เอากำนับหมากนับ อุง อุอะ มะนะ นะโมปุทธายะ สะสุธัม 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 อันนี้ก็เป๋นอันคาถานับหมาก ตี้ปี้น้องเอานับให้ได้หันอาจุมัน ไหลเงินดี เงินขาด เงินเข้ามาตะเสนะ ใน พ่อแม่ปี้น้องเขา เตรียมใบไม้ไว้ ให้ได้เจอตื้อกัน ให้ได้เงินได้คำนำนำเนาะ ဢၼ်ၼႆႉပဵၼ်တွၼ်ႈၵႃႇထႃႇႁႂ်ႈလႄႈၼႃႇ၊ ဝႆႉပဵၼ်တွၼ်ႈၵႃႇထႃႇ ၵမ်းတေလေႃးၵၼ်ၼႃႇ။ မိူဝ်ႈၼႆႉ ဢဝ်ႁဵတ်းလၢႆလၢႆတွၼ်ႈၵွၼ်ႇၼေႃႈ။ ၼႆႉပဵၼ်တွၼ်ႈၵႃႇထႃႇ ၵႃႈၼႆႉၶႃႈၼေႃႈ၊ ၵႃႇထႃႇ။ မႂ်ႇသုင်ၶႃႈ၊ ၶွပ်ႈၸႂ် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။